အာရက္ခ ပြည်သူပြည်သားတို့အားလုံး သာလီစွပါ။ ကျွန်တော်တို့ Arakan Princess Media သတင်းအစီအစဉ်ကနေ ပြန်လည်ကြိုဆိုလိုက်ပါတယ်။ ဒီကနေ့ ခရစ်နှစ် 2025 ခုနှစ် အောက်တိုဘာလ 25 ရက် စနေနေ့ ညစာသား သတင်းအစီအစဉ်ကို စတင်ထုတ်လွှင့်တင်ဆက်ပေးလောက်ဖို့ ဖြစ်ပါတယ်။ ဒီကနေ့ ညစာဘက် သတင်းအစီအစဉ်ကိုတော့ ကျွန်တော် စင်သင်းထွန်းနဲ့အတူ အကျွမ်းမျိုးမြတ်တို့က တင်ဆက်ပေးလောက်ဖို့စွာပါ။ ဟုတ်ပါယင် မမျိုးမြတ်၊ ဒီကနေ့ နားထောင်ကြရဖို့ ပြည်တွင်းသတင်းတိကတော့ ကျောက်ဖြူမှာ စစ်ကော်မရှင် ပါရာမော်တာ လက်နက်ကြီးနဲ့ တိုက်ခိုက်လို့ အိမ်နှစ်ဆောင် ပျက်စီးလာပါတယ်။ ပေါက်တောမှာ ဆိုင်ကယ်တိုက်လို့ ဒေသခံတစ်ယောက် သေဆုံးမနာ တစ်ယောက် ပြင်းထန်ဒဏ်ရာ ရလာပါတယ်။ အာရက္ခပြည်မှာ ဒီခုနှစ် ကောက်သီးနှံ စိုက်ပျိုးမှု အရင်ကထက် ပိုလုပ်ကိုင်လာခဲ့တဲ့ သတင်းတိ ဖြစ်ပါတယ်။ မမျိုးမြတ်ဘက်က ပြည်ပသတင်းတိကိုလည်း တစ်ခေါက်လောက် ပြောပြပေးပါဗျာ။ ဟုတ်ပါတယ် ကိုစင်သင်းထွန်း။ အကျွမ်းဖို့ တော်တော်ဟင်းတွေ ပြည်ပသတင်းတိကတော့ စစ်ကော်မရှင်တပ် လေကြောင်းတိုက်ခိုက်လို့ မင်းလူမှာ ဘုန်းကြီးတစ်ပါး ပျံလွန်ပြီးကေ သံဃာတော်ငါးပါးနဲ့ အရပ်သားနှစ်ယောက် ဒဏ်ရာရဟိုင်ခါပါတယ်။ ဘင်္ဂလားပင်လယ်ပြင်မှာ 36 နာရီအတွင်း ဆိုင်ကလုန်းမုန်တိုင်းတစ်ခု ဖြစ်နေပါတယ်။ လစ်ဗျားနိုင်ငံမှာ တရားမဝင်နေထိုင်နေ ဘင်္ဂလားဒေ့ရှ်နိုင်ငံသား 300 ကျော်ကို လစ်ဗျားအစိုးရ ပြန်ပို့ပါတယ်။ ယင်းပြည်ပသတင်းတိအပါအဝင် အရ စိတ်ဝင်စားဖို့ကောင်းတဲ့ အားကစားသတင်းတိကိုလည်း တင်ဆက်ပေးလောက်ဖို့ ဟိုင်ပါတယ်။ အရင်ဦးဆုံးအနေနဲ့ အကိုပေါ့ တော်တော်ဟင်းတွေ ပြည်တွင်းသတင်းတိကို တစ်ခေါက်လောက် ပြောပြပေးပါ။ ကောင်းပါဗျာ မမျိုးမြတ်၊ ပထမဦးဆုံးတစ်ပုဒ်အနေနဲ့ ကျောက်ဖြူမှာ စစ်ကော်မရှင် ပါရာမော်တာ လက်နက်ကြီးနဲ့ တိုက်ခိုက်လို့ အိမ်နှစ်ဆောင် ပျက်စီးလာတဲ့ သတင်းနဲ့ စချင်ပါတယ်။ ကျောက်ဖြူမြို့နယ် မင်းပျဉ်ရွာမှာ အောက်တိုဘာ 24 ရက်နေ့က အကြမ်းဖက်ဖက်စစ် စစ်ကော်မရှင်တပ်၏ ပါရာမော်တာ လက်နက်ကြီးနဲ့ ပစ်ခတ်တိုက်ခိုက်မှုကြောင့် အိမ်နှစ်ဆောင် ထိခိုက်ပျက်စီးလာကြောင်း ဒေသခံတိက ပြောပါတယ်။ ပျက်စီးလာတဲ့ အိမ်တိစွာ ကျောက်ဖြူမြို့နယ် ဂုံးရှင်တိုက်နယ် မင်းပျဉ်ရွာ ရီပရီသိုက်ထောင့်က ဦးမောင်မောင်မောင်နဲ့ မင်းပျဉ်ရွာ တန်းစီထောင့်က ဒေါ်ခင်သန်းကြယ်တို့ အိမ်တိ ဖြစ်ခဲ့ပါတယ်။ စစ်ကော်မရှင်တပ်စွာ အောက်တိုဘာ 24 ရက်နေ့ မိုးထု 6 နာရီ မိနစ် 50 လောက်မှာ မင်းပျဉ်ရွာသို့ ဦးတည်ပနာ ပါရာမော်တာနဲ့ ဗုံးလေးလုံး ကြဲချခါလို့ မင်းပျဉ်ရွာ ရီပရီသိုက်ထောင့်ဟိ ဦးမောင်မောင်မောင်၏ အိမ်ဟိမှာ တစ်လုံး ကျရောက်ပေါက်ကွဲခါလို့ အိမ်ခေါင်မိုးနဲ့ နံရံတချို့ ပြိုကျပျက်စီးလာခစွာပါ။ ယင်းနောက် အကြမ်းဖက်ဖက်စစ် စစ်ကော်မရှင်တပ်တွေ ယင်းနေ့ ည 11 နာရီအချိန်မှာလည်း မင်းပျဉ်ရွာ အောက်ဘက် ပင်လယ်ပြင်မှာ ကျောက်ချ ရပ်တန့်ထားတဲ့ တိုက်ခိုက်ရေး နေဗီတစ်စီးကနေ မင်းပျဉ်ရွာဘက်သို့ ဦးတည်ပနာ လက်နက်ကြီးနဲ့ 10 ကြိမ်ထက်မနည်း ပစ်ခတ်ခါပြီး ယင်းအထဲက ကျည်တစ်လုံးစွာ မင်းပျဉ်ရွာ တန်းစီထောင့်က ဒေါ်ခင်သန်းကြယ်၏ အိမ်နားသို့ ကျရောက်ပေါက်ကွဲပနာ အိမ်နံရံတချို့ ထိခိုက်ပျက်စီးလာခစွာပါ။ ယင်းနဲ့အတူ ကုန်ခါတဲ့ ဩဂုတ်လ 16 ရက်နေ့မှာလည်း အကြမ်းဖက်ဖက်စစ် စစ်ကော်မရှင်တပ်တွေ တိုက်ခိုက်ရေး ဒရုန်းတစ်စီးနဲ့ ကျောက်ဖြူမြို့နယ် ဂေါ်တူရွာဟောင်းနားသို့ ဒရုန်းဗုံးတစ်လုံး ချခါလို့ အရပ်သားပြည်သူ နှစ်ယောက် သေဆုံးခါပြီး ငါးယောက် ဒဏ်ရာရဟိုင်ခါပါသေးတယ်။ ကျောက်ဖြူမြို့နယ်မှာ စစ်ရေး နိုင်ငံရေးအပါအဝင် အဖက်ဖက်က ကျရှုံးနေတဲ့ စစ်ရှုံး စစ်ကော်မရှင်တပ်တွေ ငါးမရ တွင်းဖြတ် ဆိုတဲ့ပိုင် အပြစ်မဲ့ အရပ်သားပြည်သူတို့ နေထိုင်ရာ ရပ်ရွာတိကို လေကြောင်းအပြင် လက်နက်ကြီးတိနဲ့ပါ ရည်ရွယ်ချက်ဟိဟိ နေ့စဉ်ရက်ဆက် လူမဆန်စွာ ပစ်ခတ်တိုက်ခိုက်လို့ ဟိုင်နေကြောင်း သိဟိုင်ရပါတယ်။ ဆက်လက်ပြီးကေ ပေါက်တောမှာ ဆိုင်ကယ်မတော်တဆမှုဖြစ်လို့ ဒေသခံတစ်ယောက် သေဆုံး၊ တစ်ယောက် ပြင်းထန်ဒဏ်ရာရလာတဲ့ သတင်းကို ပြောပြပေးချင်ပါတယ်။ ပေါက်တောမြို့နယ်မှာ အောက်တိုဘာ 24 ရက်နေ့ ညစာက ဆိုင်ကယ်တိုက်လို့ အမျိုးသားနှစ်ယောက် ဒဏ်ရာ ပြင်းပြင်းထန်ထန် ရဟိုင်ခါပြီး ယင်းထဲက တစ်ယောက်စွာ ဒီနေ့ နင်းခေါင်က သေဆုံးလာတယ်လို့ ဒေသခံတိက ပြောပါတယ်။ ဆိုင်ကယ်တိုက်လို့ သေဆုံးခါတဲ့လူစွာ ပေါက်တောမြို့ ရပ်ကွက် 3 က ဦးဇော်မင်းထွန်း 38 နှစ် ဖြစ်ပြီးကေ ဒဏ်ရာရဟိုင်ခါတဲ့လူကတော့ ယင်းရပ်ကွက်က ဦးအောင်သန်းတင် 36 နှစ် ဖြစ်ပါတယ်။ အောက်တိုဘာ 24 ရက်နေ့ ညစာ 9 နာရီခွဲလောက်က ဦးအောင်သန်းတင်နဲ့ ဦးဇော်မင်းထွန်းတို့ နှစ်ယောက်စွာ ဆိုင်ကယ်တစ်စီးနဲ့ စွန်ရဲရွာသို့ လာခဲ့တဲ့အခါ ရွာလျှောက်ကြီးရွာနားအရောက် ကားလမ်းထဲမှာ လန်းနေတဲ့ ကြွက်တစ်ရီကို အဟိန်မထိနိုင်ဘဲ ဝင်တိုက်မိခါတယ်လို့ ဒေသခံတစ်ယောက်က ဆိုပါတယ်။ ယင်းဆိုင်ကယ်တိုက်မှုကြောင့် ဦးဇော်မင်းထွန်းမှာ မျက်နှာမှာ ပြင်းပြင်းထန်ထန် ဒဏ်ရာရဟိုင်ခါတဲ့ပိုင် ဦးအောင်သန်းတင်မှာလည်း ခေါင်းကွဲလာပနာ ဒဏ်ရာရဟိုင်ခါတယ်လို့ သိရပါတယ်။ ယင်းနောက် သူတို့နှစ်ယောက်စွာ အရေးပေါ် ဆေးကုသမှု ခံယူနေခဲ့စဉ် ဦးဇော်မင်းထွန်းစွာ ဒီကနေ့ နင်းခေါင် 11 နာရီလောက်မှာ သေဆုံးလာခစွာ ဖြစ်ပါတယ်။ နောက်ဆုံးတစ်ပုဒ်အနေနဲ့ အာရက္ခပြည်မှာ ဒီခုနှစ် ကောက်သီးနှံ စိုက်ပျိုးမှု အရင်ကထက် ပိုလုပ်ကိုင်လာခဲ့တဲ့ သတင်းကို ပြောပြပေးချင်ပါတယ်။ အာရက္ခပြည် လွတ်မြောက်နယ်မြေတိမှာ ဒီခုနှစ်အတွင်း တောင်သူတိစွာ ကောက်သီးနှံ စိုက်ပျိုးမှုကို အရင်ကထက် ပိုလုပ်ကိုင်လာနေခဲ့ကြောင်း သိရပါတယ်။ ဒီခုနှစ်အတွင်း အာရက္ခပြည်က တောင်သူတိစွာ ကောက်သီးနှံ စိုက်ပျိုးမှုတိ အဓိကထား လုပ်ကိုင်လာနေခဲ့ပြီး ငရုတ်၊ ခရမ်း၊ မလာဦး အပါအဝင် သီးနှံအများအပြားကို စိုက်ပျိုးလုပ်ကိုင်လာနေခဲ့ကြောင်း မြောက်ဦးမြို့နယ်က သီးနှံစိုက်ခင်းလုပ်ကိုင်သူ ဦးမောင်လှမြင့်က Arakan Princess Media ကို ပြောပါတယ်။ မင်းရိုးဖလာ စိုက်ပျိုးရေးလုပ်ငန်း ဖြစ်တဲ့အတွက် လက်ဟိမှာ အခက်အခဲ အကျပ်အတည်းကာလ လက်ဟိ အာရက္ခပြည်မှာ တစ်နိုင်တစ်ပိုင် ကောက်သီးနှံ စိုက်ပျိုးရေးလုပ်ငန်းတိကို စိတ်ဝင်စားသူတို့နဲ့ လုပ်ကိုင်သူတို့ များပြားလာနေတယ်လို့ သိရပါတယ်။ အာရက္ခဒေသစွာ စိုက်ပျိုးရေးအတွက် မြေဩဇာကောင်းမွန်တဲ့ ဒေသတစ်ခု ဖြစ်ပနာ ဒေသထွက် သီးနှံတိစွာ ပြည်မဘက်က ဝင်ရောက်လာတဲ့ ဟင်းသီးဟင်းရွက်တိထက် လတ်ဆတ်ပနာ အရသာပိုကောင်းမွန်ကြောင်း သူက ဆိုပါတယ်။ လေဟင်း အာရက္ခပြည်တွင်း ဟင်းသီးဟင်းရွက် စျေးကွက်မှာ ဒေသထွက် ငရုတ်သီးစိမ်း တစ်ပိဿာကို 35,000 ကျပ်၊ ခရမ်းသီး တစ်ပိဿာကို 6,000 ကျပ်၊ ခရမ်းချဉ်သီး တစ်ပိဿာကို 8,000 ကျပ်အထိ ရရှိနေကြောင်း သိရပါရေ။ ဒေခုနှစ်အတွင်း အာရက္ခပြည်မှာ ဆောက်သီးနှံ စိုက်ပျိုးရေ ဧကပေါင်း 1,200 ဧကထက်မနည်း စိုက်ပျိုးလို့ဟင်းကြောင်း သိရှိရပါရေ။ ဟုတ်ပါရေ ကိုစံသီထွန်း။ ဒေနေ့ ညစဖက် နားထောင်ကေရဖို့ ပြင်ပါ သတင်တေထဲက ပထမဦးဆုံး တစ်ပုဒ်အနေနဲ့ စစ်ကော်မရှင်တပ် လေကြောင်းတိုက်ခိုက်လို့ မှန်လုံမှာ ဘုန်းကြီးတစ်ပါး ပျံလွန်လွှားပြီးကေ သံဃာတော်ငါးပါးနဲ့ အရပ်သားနှစ်ယောက် ဒဏ်ရာရရှိခပါရေ။ မိုးကုတ်ခရိုင် မှန်လုံမြို့နယ် ကိုပေါင်ရွာကို စစ်ကော်မရှင်တပ် လေကြောင်းက တိုက်ခိုက်လို့ ဘုန်းကြီးတစ်ပါး ပျံလွန်တော်မူပြီးကေ သံဃာတော်ငါးပါးနဲ့ အရပ်သားနှစ်ယောက် ဒဏ်ရာရလာရေလို့ တအာင်းအမျိုးသားလွတ်မြောက်ရေးတပ်မတော် PSLF TNLA က အောက်တိုဘာ 25 ရက် ဒေနေ့မှာ သတင်းထုတ်ပြန်ပါရေ။ ထုတ်ပြန်ချက်အတွင်းမှာ စစ်ကော်မရှင်တပ်စွာ ဂျက်ဖိုက်တာနဲ့ အောက်တိုဘာ 24 ရက်နေ့မှာ ပေါင် 500 ဗုံးသီးတစ်လုံး ကြဲချတိုက်ခိုက်ခလို့ ဝါတော် 50 ဟင်းရေ အရှင်စန္ဒာ ပျံလွန်တော်မူလာရေလို့ ဖော်ပြထားပါရေ။ ယင်းဗုံးကြဲမှုကြောင့် သက်တော် 18 နှစ်အရွယ် အရှင်အေးချမ်း အပါအဝင် သံဃာတော်ငါးပါးနဲ့ အရပ်သားနှစ်ယောက်မှာလည်း ပြင်းပြင်းထန်ထန် ဒဏ်ရာရရှိခရေအပြင် ဘုန်းကြီးကျောင်းတစ်ကျောင်း၊ ကျောင်းဆောင်တစ်ဆောင်နဲ့ လူနေအိမ်မှာလည်း ထိခိုက်ပျက်စီးခရေလို့ ဆိုပါရေ။ စစ်ကော်မရှင်တပ် လေကြောင်းတိုက်ခိုက်မှုကြောင့် တအာင်းပြည်ထဲမှာ ဒေခုလအတွင်း သေဆုံးသူ 48 ယောက်ထိ ဟင်းလာပါနာ ဒဏ်ရာရရှိရေလူ 60 ကျော်ထိ ဟင်းလာစွာ ဖြစ်တေလို့ သိရပါရေ။ ဆက်လက်ပြီးကေ ဘင်္ဂလားပင်လယ်ပြင်မှာ 36 နာရီအတွင်း ဆိုင်ကလုန်းမုန်တိုင်းတစ်ခု ဖြစ်နေပါရေ။ ဒေနေ့ အောက်တိုဘာ 25 ရက်နေ့ မွန်းတည့် 7 နာရီအချိန် တိုင်းထွာချက်အရ ဘင်္ဂလားပင်လယ်အော်မှာ လေဖိအားနည်းရပ်ဝန်းတစ်ခု ဖြစ်ပေါ်နေပြီးကေ 36 နာရီအတွင်း ဆိုင်ကလုန်းမုန်တိုင်းတစ်ခုအဖြစ်သို့ အားကောင်းလာနေရေလို့ မိုးလေဝသသတင်းဌာနက ထုတ်ပြန်ပါရေ။ ဒေနေ့ မွန်းတည့် 7 နာရီအချိန် တိုင်းထွာချက်အရ ဘင်္ဂလားပင်လယ်အော် အနောက်တောင်ပိုင်းမှာ လေဖိအားနည်းရပ်ဝန်းတစ်ခု ဖြစ်ပေါ်နေပြီးကေ ယင်းလေဖိအားနည်းရပ်ဝန်းစွာ အနောက်အနောက်မြောက်ဘက်သို့ ရွေ့လျားနေပြီးကေ နောက် 36 နာရီအတွင်းမှာ ဘင်္ဂလားပင်လယ်အော် အနောက်တောင်ပိုင်းနဲ့ အနောက်အလယ်ပိုင်းတို့မှာ ဆိုင်ကလုန်းမုန်တိုင်းအဖြစ်သို့ ပိုအားကောင်းလာနေရေလို့ ဖော်ပြထားပါရေ။ လက်ရှိမှာတော့ခါ ဘင်္ဂလားပင်လယ်အော် အရှေ့တောင်ပိုင်းမှာ ဖြစ်ပေါ်နေရေ လေဖိအားနည်းရပ်ဝန်းစွာ ပိုမိုအားကောင်းလာပါနာ အားကောင်းရေ လေဖိအားနည်းရပ်ဝန်းအဖြစ်သို့ ရောက်ရှိခပြီးကေ ယင်းအားကောင်းရေ လေဖိအားနည်းရပ်ဝန်းစွာ အနောက်အနောက်မြောက်ဘက်သို့ ရွေ့လျားနေပြီးကေ ပိုမိုအားကောင်းလာနေပါနာ နောက် 12 နာရီအတွင်းမှာ ဘင်္ဂလားပင်လယ်အော် အရှေ့တောင်ပိုင်းနဲ့ ဆက်စပ်လို့ဟင်းရေ ဘင်္ဂလားပင်လယ်အော် အလယ်ပိုင်းတို့မှာ မုန်တိုင်းရှည်တစ်ခုအဖြစ်သို့ ရောက်ရှိနေစွာ ဖြစ်တေလို့ ဆိုပါရေ။ ယင်းပိုင်အားကောင်းရေ မုန်တိုင်းရှည်စွာ လာဖို့ 36 နာရီအတွင်းမှာ ဘင်္ဂလားပင်လယ်အော် အနောက်အလယ်ပိုင်းတို့မှာ ဆိုင်ကလုန်းမုန်တိုင်းအဖြစ်သို့ ရောက်ရှိနေရေလို့ မိုးလေဝသသတင်းဌာနက ခန့်မှန်းထားစွာ ဖြစ်ပါရေ။ အရာတစ်ပုဒ်ကတော့ခါ လစ်ဗျားနိုင်ငံမှာ တရားမဝင်နေထိုင်ရေ ဘင်္ဂလားဒေ့ရှ်နိုင်ငံသား 300 ကျော်ကို လစ်ဗျားအစိုးရ ပြန်ပို့ပါရေ။ လစ်ဗျားနိုင်ငံမှာ တရားမဝင်နေထိုင်ရေ ဘင်္ဂလားဒေ့ရှ်နိုင်ငံသား 309 ယောက်ကို လစ်ဗျားအစိုးရက အောက်တိုဘာ 24 ရက်နေ့မှာ ဘင်္ဂလားဒေ့ရှ်နိုင်ငံသို့ ပြန်လည်ပို့ဆောင်ရေလို့ သိရပါရေ။ ယင်းပို့ခံရရေ ဘင်္ဂလားဒေ့ရှ်နိုင်ငံသား 300 ကျော်စွာ မြေထဲပင်လယ်ကနေတဆင့် ဥရောပသို့ ရွှေ့ပြောင်းအခြေချဖို့ လစ်ဗျားနိုင်ငံသို့ တရားမဝင် ခိုးဝင်ခခဲ့စွာ ဖြစ်တေလို့ သိရပါရေ။ သူတို့ကို တရားမဝင် ဝင်ရောက်နေထိုင်မှုနဲ့ လစ်ဗျားအစိုးရ နိုင်ငံတကာ ရွှေ့ပြောင်းနေထိုင်သူများအဖွဲ့ IOM နဲ့ ဘင်္ဂလားဒေ့ရှ်သံရုံးတို့ ပူးပေါင်းပါနာ လေကြောင်းကနေတဆင့် ပို့ဆောင်လိုက်စွာ ဖြစ်တေလို့ သိရပါရေ။ လူဦးရေ အဆမတန်ထူထပ်တေ ဘင်္ဂလားဒေ့ရှ်နိုင်ငံက နိုင်ငံသားတိစွာ အိမ်နီးချင်းနိုင်ငံတိနဲ့ တခြားဥရောပဒေသတိမှာ အခြေချနေထိုင်ဖို့ တရားမဝင် ခိုးဝင်နေခဲ့စွာမှာ အရင်ကထက် ပိုလို့ များပြားလာခဲ့စွာ ဖြစ်ပါရေ။ ယင်းအတူ ကုန်ခါရေ အောက်တိုဘာ 10 ရက်နေ့ကလည်း လစ်ဗျားမှာ တရားမဝင် ဝင်ရောက်နေထိုင်ရေ ဘင်္ဂလားဒေ့ရှ်နိုင်ငံသား 309 ယောက်ကို ပြန်လို့ ပို့ဆောင်ခသင့်ရေလို့ သိရှိရပါရေ ကောင်းပါဗျာ မဟာမျိုရဲ။ အခုတစ်ခါ ကျွန်တော်တို့ အားကစားသတင်းတိဖက်ကို အလှည့်ပေးခဲ့ပါမယ်။ ပထမဦးဆုံးတစ်ပုဒ်အနေနဲ့ ဘာစီလိုနာမှာ ဆက်ကစားဖို့ မျှော်လင့်ကြောင်း Rashford ပြောဆိုလိုက်တဲ့ သတင်းနဲ့ စချင်ပါတယ်။ စပိန်ကလပ် ဘာစီလိုနာအသင်းသို့ အငှားလာရောက်ကစားနေရေ မန်ယူ တိုက်စစ်ကစားသမား Rashford က အငှားစာချုပ်သက်တမ်း ကုန်လာကေလေ့ ဘာစီလိုနာမှာ ဆက်ကစားဖို့ မျှော်လင့်ထားကြောင်း ပြောဆိုလိုက်ပါတယ်။ ဘာစီလိုနာစွာ Rashford ကို ယူရိုသန်း 30 နဲ့ တစ်ရာသီအငှား ခေါ်ယူထားစွာ ဖြစ်ပြီးကေ ရာသီကုန်ကေ ယူရို 35 သန်းနဲ့ အပြီးသတ်ဝယ်ယူခွင့် သဘောတူညီချက်တစ်ရပ်လည်း ပါဝင်ပါတယ်။ မန်ယူအသင်းနဲ့ 2028 ခုနှစ်အထိ စာချုပ်သက်တမ်း ဟင်းနေသင့်ရေ Rashford စွာ လက်ရှိ ဘာစီလိုနာအတွက် ငါးဂိုးသွင်း ခြောက်ဂိုး ဖန်တီးထားကြောင်း သိရပါတယ်။ ဘာစီလိုနာအသင်းစွာ လာဖို့ တနင်္ဂနွေနေ့ ရီယယ်မက်ဒရစ်အသင်းနဲ့ El Clasico ပွဲကို ရင်ဆိုင်ကစားရဖို့ ဟင်းနေပါတယ် ။ အမျိုးသမီး နေးရှင်းလိဂ် ဆီမီးဖိုင်နယ်မှာ စပိန် ဂိုးပြတ်အနိုင်ရ ဆိုရေ သတင်းပါ။ သောကြာနေ့ညက စပိန်နိုင်ငံမှာ ယှဉ်ပြိုင်ကစားခရေ အမျိုးသမီး နေးရှင်းလိဂ် ဆီမီးဖိုင်နယ် ပထမကျော့မှာ စပိန်အမျိုးသမီးအသင်းက ဆွီဒင်အမျိုးသမီးအသင်းကို 4 ဂိုးပြတ်နဲ့ အနိုင်ရရှိလာပါရေ။ စပိန်အမျိုးသမီးအသင်းအတွက် နိုင်ငံဂိုးတိကို Alexia Putellas နဲ့ Claudia Pina တို့က တ တရားနှစ်ကိုယ်စီ သွန်ယူပီခါခဲ့စွာ ဖြစ်ပါရေ။ စပိန်အသင်းအနေနဲ့ အမျိုးသမီး နေးရှင်းလိဂ် ဖိုင်နယ်မှာ ဒုတိယကျော့ကို အောက်တိုဘာ 28 ရက်နေ့ ဆွီဒင်နိုင်ငံမှာ ဆက်လက်ကစားရဖို့ ဟိပါရေ။ ပြင်သစ်အမျိုးသမီးအသင်းနဲ့ ဂျာမနီအမျိုးသမီးအသင်းတို့၏ နေးရှင်းလိဂ် ဆီမီးဖိုင်နယ်ပွဲစဉ်ကတော့ခါ ဂျာမနီအသင်းက 1 ဂိုး ဂိုးမရှိနဲ့ အနိုင်ရလာပါရေ။ ပြင်သစ်အမျိုးသမီးအသင်းနဲ့ ဂျာမနီအမျိုးသမီးအသင်းတို့၏ နေးရှင်းလိဂ် ဆီမီးဖိုင်နယ်ပွဲစဉ်မှာတော့ခါ ဂျာမနီအသင်းက 1 ဂိုး ဂိုးမရှိနဲ့ အနိုင်ရဟိလာပါရေ။ ယင်းဆီမီးဖိုင်နယ်ပွဲစဉ်တိက ဒုတိယကျော့မှာ အနိုင်ရဟိခါရေ အသင်းနှစ်သင်းစွာ နေးရှင်းလိဂ် ဗိုလ်လုပွဲကို တက်ရောက်ခဲ့ဖို့ ဖြစ်ပြီးကေ နိုဝင်ဘာလမှာ ကစားရဖို့ ဖြစ်ပါရေ။ ဟုတ်ပါရေ။ ဒီနေ့ညချာဘက် သတင်းထုတ်လွှင့်မှု အစီအစဉ်ကတော့ခါ ဒီလောက်ပါဗျ။ အကျွမ်းရကန် Princess Media က ထုတ်လွှင့်နေတဲ့ သတင်းအစီအစဉ်ကို နေ့စဉ်နေ့တိုင်း မိုးထား 8 နာရီနဲ့ ညစာ 8 နာရီမှာ Facebook, website, YouTube နဲ့ Telegram Channel တို့မှာလည်း ဝင်ရောက်နားထောင်နိုင်ပြီးကေ Android ဖုန်းတွေအတွက် Arakan Princess Media Application ကိုလည်း Google Play Store မှာ download ပြီးကေ နားထောင်နိုင်ပါရေ။ အာရက္ခပြည်သူပြည်သားအပေါင်း လက်ဟင်းရင်ဆိုင်ကြုံတွေ့နေကြရတဲ့ အခက်အခဲ အကျပ်အတည်း ဖိဒုက္ခတိက အကောင်းဆုံးတတူတူ ရင်ဆိုင်ကျော်ဖြတ်နိုင်ပါနာ။ တစ်မျိုးသားလုံး မျှော်လင့်စောင့်စားနေခဲ့တဲ့ အဖအာရက္ခနိုင်ငံတော်ကြီးကို အလျင်အမြန်ဆုံး ပိုင်ဆိုင်နိုင်ခဲ့ပါစေကြောင်းလည်း ကျွန်တော်တို့ Arakan Princess Media ညီအစ်ကိုမောင်နှမတို့က ဆုတောင်းမေတ္တာပို့သပေးလိုက်ရပါတယ်။ သတင်းတိကို အစကနေ အဆုံးထိ နားထောင်အားပေးခဲ့လို့လည်း ကျေးဇူးအထူးတင်ပါတယ်။